ତାଲି, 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 ତାଲି। ମୋର୍ ସମିଆ ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ। ଦେଖୁନ୍, ମୋର୍ ସମିଆ ଯେ ସାମ୍ବାଦିକତା କରୁଛନ୍, ନ୍ୟୁଜ୍ ଉପସ୍ଥାପନ କରୁଛନ୍, ସତ୍ୟତାକେ ଉପସ୍ଥାପନ କରୁଛନ୍, ତାଙ୍କୁ ଯୋଉ ଆକାରେ ପ୍ରଶାସନିକ ଅଧିକାରୀ ଗୋଟେ ମିଛ କେସ୍ରେ ତାଙ୍କୁ ବୁକ୍ କଲେ ବୋଲି ଯାହା ଅଭିଯୋଗ ଆସୁଥିଲା ଏବଂ ସେ ଆଜି ସସମ୍ମାନ ସହିତ ଟିଟଲାଗଡ଼ରୁ ବାହାରିଛନ୍। ସାମ୍ବାଦିକ, ଇଲେକ୍ଟ୍ରୋନିକ୍ ମିଡ଼ିଆ, ପ୍ରେସ୍ ମିଡ଼ିଆ, ଏ ହେଉଛନ୍ ଚତୁର୍ଥ ସ୍ତମ୍ଭ। ସେମାନେ ସଦାବେଳେ ସତ୍ୟତାକୁ ଉପସ୍ଥାପନ କରୁଛନ୍ତି, କରିବେ। ସମସ୍ତଙ୍କୁ ମୋର ତରଫରୁ ଫେର୍ ଥରେ ବହୁତ ବହୁତ ଧନ୍ୟବାଦ। ଏତେ ଆପଣଙ୍କର ଭଲ ପାଇବାର ଆସିକରି ଜାଗାରେ ଠିଆ ଉଠଲେ। ଆଉ ଆଗାମୀ ଦିନରେ ସତ୍ୟ କେବେ ହାରି ନି ଯାଏ, ଇଟା ଆପଣମାନଙ୍କୁ ମୁଇଁ ପ୍ରତିଶ୍ରୁତି ଦଉଛେ। ଆଉ ଆପଣମାନଙ୍କର ଯେନ୍ ଆଶା ରହିଛେ କି ଆମର ଗୋଟେ ଚେଷ୍ଟା ରହବା, ଲଢ଼ମା ବୋଲି, ସିଓର ଲଢ଼ମା। ଯେନ୍ତା କି ତମେ ତ ଜାନିଥିବ, ମୋର୍ ସମିଆ ୟୁଟ୍ୟୁବ୍ ଚ୍ୟାନେଲ୍ର ନିବେଶ ପାଣିଗ୍ରାହୀ ଦାକେ ସକାଲ ଧରମ ନୁ ଉଠେଇ କରି ନେଇଥିଲେ ଜେଲ୍କେ। ଲେକିନ୍ ଯେତେବେଲେ ଜେଲ୍କେ ନେଲେ, ତାପରେ ଜଣା ପଡ଼ଲା ଯେ ଇଟା ଫଲ୍ସ କେସ୍ ବୋଲିକରି। କେସ୍ କାଣା ଲାଗିଥିଲା? ଆଟ୍ରୋସିଟି କେସ୍, ଯେନ୍ଟା କି ହେନ୍ତା କିଛି ହେଇ ବି ନେଇ ଥାଇ। ଆର୍ ଯେତେବେଲେ ଛାଡ଼ିଦେଲେ, କେତେ ସମୟ ପରେ କଣ୍ଟାବାଞ୍ଜିନେ ମୋର୍ ସମିଆ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଲାଇଭ୍ ଆସିକରି ଟିକେ ଅଧେ କହିଥିଲେ, ଯେନ୍ଟା କି କିଛି ଗଲତ ବି ନେଇ କହିଥାଇ। ଦୁର୍ନୀତି କରିକିନା କେତେ ଅଟକଉଥିବ, ଆମେ ଫିର୍ ବି ଚୁପ୍ ନେଇ ରହୁଁ। ଆର୍ ବି ଏନ୍ତା କିଛି, ଯେନ୍ଟା କି ଫ୍ରିଡମ୍ ଅଫ୍ ସ୍ପିଚ୍ ନେ ଆଇସି। ଲେକିନ୍ ସେଟାକେ ନେଇକରି କେତେ ଲୋକର୍ ମୁହୁଁତି ଆର୍ ଚପଲ ବାଜଲା। ତାପରେ ସେମାନେ ଆର୍ କେସ୍ କଲେ। କେସ୍ କଲାକେ କେତେ ଟାଇମ୍ ପରେ ଆର୍ ଜେଲ୍ ତି ନେଇଗଲେ, ଟିଟଲାଗଡ଼ ଜେଲ୍ ତି। ତ ଆଜିର୍ ଭିଡିଓ ହଉଛେ ତାର୍ ଆର ଦିନର୍ ଭିଡିଓ, ଯେନ୍ଟା କି ନିବେଶ ପାଣିଗ୍ରାହୀ ଦାକେ ବେଲ୍ ମିଲଲାଟା। I Hope ଇ ଭିଡିଓ ତମକେ ଭଲ୍ ଲାଗିପାରେ। ତ ଚାଲ ଇ ଭିଡିଓକେ ଷ୍ଟାର୍ଟ କରୁଁ। କେନ୍ କେସ୍ ଲାଗି ଏଇଟା? ଚାଲୁନ୍, ପରେ କଥା ହବା। ଇମାନେ ମୋର୍ ନେ ଡର ଦେଖାବାର୍ ଲାଗି ଚାହୁଁଛନ୍, ଇମାନେ ହାରି ଯିବେ। ଆଗାମୀ ଦିନରେ ବହୁତ ବଡ଼ ଲଢ଼େଇ ହେବାକେ ଯାଉଛେ। ଇମାନେ ଭାବୁଥିବେ କି ମତେ ଡରେଇ ଦେଇକରି ବହୁତ କିଛି କରିଦେମୁ ବୋଲିକରି, କିନ୍ତୁ ସେଟା ଅସମ୍ଭବ ରହିଛେ। ଆଜିର୍ ଦିନରେ ବିରୋଧୀ ମାନେ ଉତ୍ସବ ପାଳନ କରୁଛନ୍ ଭିତରେ ଯାଇକରି। ତାଙ୍କର ଏଗେନଷ୍ଟରେ ଗୋଟେ ଫଲ୍ସ ଆଟ୍ରୋସିଟି କେସ୍ ହେଇଛି। ଟାର୍ଗେଟ୍ କରାଯାଉଛି ବାରମ୍ବାର ମୋର୍ ସମିଆକି, ନିବେଶ ପାଣିଗ୍ରାହୀଙ୍କୁ କଣ୍ଠରୋଧ କରବାର ଚେଷ୍ଟା କରାଯାଉଛି, ତାକୁ ମାରିଦେବାର ଚେଷ୍ଟା କରାଯାଉଛି। ଆପଣ ନିଜେ ଦେଖୁନ୍, 5 ବଜେ ମତେ ଘରୁ ଉଠାବାର କାଣା ଏଟା ଇ ଜାଗାରେ ରିକ୍ୱାୟାର୍ଡ ଥିଲା? ମତେ ଫୋନ୍ କରିଥିତେ, ମୁଇଁ ଆସିକରି ତାଙ୍କର ଥାନାରେ ହାଜର ହେଇଥିତି। ଆଉ ଯଦି ବି ଆଗାମୀ ଦିନରେ ଇ ପ୍ରକାରର କେନ୍ସି ଅମାନୁଷିକ କାମ କରବେ, ଚାହେ ଯେନ୍ସି ବି ଅଧିକାରୀ ହୁନ୍, ଆଗାମୀ ଦିନରେ ଇତାକେ ବହୁତ ଜବାବ ଦିଆଯିବା, କଡ଼ା ଜବାବ ଦିଆଯିବା। କିଏ ବି ଇ ଜାଗାରେ ଏଫଆଇଆର ଦେଇଦେମୁ ବୋଲି ଭାବୁଛନ୍। ଆଉ ଇ ଜାଗାରେ ସବକନୁ ବଡ଼ କଥା ଇଟା ରହିଛେ କି ଗୁଟେ ପଦବୀରେ ବସିଥିଲା ବିଡିଓ ମ୍ୟାଡମ ଆଟ୍ରୋସିଟିର କେନ୍ତା ହିସାବରେ ଭୁଲ ପ୍ରୟୋଗ କରୁଛନ୍, ସେଟା ଦକ ଦକ ହେଇକରି ଦିଶୁଛେ। ତାଙ୍କର ବିରୁଦ୍ଧରେ କାଣା କାର୍ଯ୍ୟାନୁଷ୍ଠାନ ହେବା? ଇ ଜାଗାରେ ବଙ୍ଗୋମୁଣ୍ଡା ବ୍ଲକରେ ଇହାଦେ ଯେନ୍ କଥା କହିଲେ, ପାଖାପାଖି 80ରୁ 90 କୋଟି ଟଙ୍କା ଦୁର୍ନୀତି ହେଇଛେ। ସେଇ ଦୁର୍ନୀତିର ଯେନ୍ ତଦନ୍ତ କରୁଥିଲେ, ସେଇ ତଦନ୍ତକାରୀ ଲୋକମାନେ କାହିଁ ଗଲେ? 10-15 ଦିନ ବିତିଗଲା, କେବେ ଆସବା ସେଇ ତଦନ୍ତ ରିପୋର୍ଟ, ଦେଖବାର ବାକି ରହୁଛେ। ଆମେ କ୍ରିମିନାଲ ନୁହେଁ ସେ, ଆମର ଯାଉଛେ, ଯାଉଛେ। ଇ ଜାଗାରେ ପୁରା ପ୍ରି ପ୍ଲାନିଂ, ନେତା, ମନ୍ତ୍ରୀ, ପୋଲିସ ସବୁ। ପେଲଉନି, ପେଲଉନି। Atrocity, no police atrocity. I say no police atrocity. ପେଲଉନି। ଇନକଲାବ ଜିନ୍ଦାବାଦ! ଇନକଲାବ ଜିନ୍ଦାବାଦ! ସାମ୍ବାଦିକ ନିବେଶ ପାଣିଗ୍ରାହୀ ଜେଲରେ ଅଛନ୍ତି ଏବଂ ଏବେ ବର୍ତ୍ତମାନ କିଛି ସମୟ ପରେ ବାହାରିବେ, ତାଙ୍କ ବିଷୟରେ କ'ଣ କହିବେ? ଦେଖନ୍ତୁ, ମୁଁ ତାଙ୍କର ଆଡ଼ଭୋକେଟ୍ ପ୍ରମୋଦ କୁମାର ବହିଦାର, ଆଡ଼ଭୋକେଟ୍ ଓଡ଼ିଶା ହାଇକୋର୍ଟ ଏବଂ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଣ୍ଡ ସେସନ୍ସ କୋର୍ଟ। ଗତକାଲି ତାଙ୍କୁ ଗୋଟେ କେସ୍ରେ ପୋଲିସ ଆର୍ବିଟ୍ରାରିଲି ଉଠେଇକିରି ଆଣି ପକାଇଥିଲା ଏବଂ ତାଙ୍କୁ କୋର୍ଟରେ ପ୍ରଡ୍ୟୁସ୍ କରାଯାଇଥିଲା। ଆମେ ତତ୍କ୍ଷଣାତ୍ ବେଲ୍ ପିଟିସନ୍ ଫାଇଲ୍ କରିଥିଲୁ। ମାନ୍ୟବର ନ୍ୟାୟାଳୟ ଯେଉଁ ପରିସରରେ ଆମେ ବର୍ତ୍ତମାନ ପର୍ଯ୍ୟନ୍ତ ଅଛୁ, ସେ ବେଲ୍ ପିଟିସନ୍ ହିୟରିଂ ପାଇଁ ଆଜି ଦିନ ଧାର୍ଯ୍ୟ କରିଥିଲେ, ତାରିଖ ଦେଇଥିଲେ। ଆଜି ଆର୍ଗୁମେଣ୍ଟ ହେଇଥିଲା, ଆମେ ଆମ ତରଫରୁ ଯୁକ୍ତି ବାଢ଼ିଥିଲୁ ଏବଂ ପ୍ରତିପକ୍ଷ ସରକାରୀ ଓକିଲ ଯେହେତୁ ସେ ମଧ୍ୟ ତାଙ୍କ ତରଫରୁ ଯୁକ୍ତି ବାଢ଼ିଥିଲେ। କୋର୍ଟ ଆମର ପ୍ରେୟାରକୁ କନସିଡର କରିଛନ୍ତି ଏବଂ ନିବେଶ ପାଣିଗ୍ରାହୀଙ୍କୁ ବେଲ୍ ଗ୍ରାଣ୍ଟ କରିଛନ୍ତି। ଆଜି ସେ ପ୍ରୋବାବଲି ଜେଲରୁ ବାହାରିବେ ଏବଂ ମୁଁ ଭାବୁଛି ଏହା ନ୍ୟାୟର ବିଜୟ ହେଉଛି। ସତ୍ୟମେବ ଜୟତେ ଯେଉଁ ଆମର ରହିଛି କୋଟ୍, ସେଟା ସାର୍ଥକ ହେଇଛେ। ଆଜି ନ୍ୟାୟ ଜୀବିତ ରହିଛେ ବୋଲି ଗୋଟେ ମେସେଜ୍ ଯାଉଛି, ସମସ୍ତେ ଜାଣୁଛନ୍। ଆଉ ନ୍ୟାୟରେ ଆମର ବର୍ତ୍ତମାନ ପର୍ଯ୍ୟନ୍ତ ଆମର ଲଢ଼େଇ ଜାରି ରହିଛି ବୋଲି ଆମେ ଭାବୁ। କିଛି କ'ଣ କଣ୍ଡିସନ୍ କ'ଣ ହେଇଛି? କଣ୍ଡିସନ୍ ଦେଖନ୍ତୁ, ନର୍ମାଲି ଯେତେବେଳେ ବି କୋର୍ଟ ବେଲ୍ ଦିଅନ୍ତି, କିଛି ନା କିଛି କଣ୍ଡିସନ୍ ତ ସେ ରଖିବେ। କଣ୍ଡିସନ୍ ରଖିଛନ୍ତି, ସେ ଟେମ୍ପରିଂ ଏଭିଡେନ୍ସ କରିବେନି, ପୋଲିସ ଇନଭେଷ୍ଟିଗେସନରେ କୋଅପରେଟ୍ କରିବେ, ଏନ୍ତା କଣ୍ଡିସନ୍ ମାନେ ଅଛି। କଣ୍ଡିସନ୍ ଆମେ ମାନମା, କିଛି ଅସୁବିଧା ନାହିଁ, କୋର୍ଟ ଦେଇଛି। ଏଛେନ୍ ମୁଇଁ ଅଛେଁ ନିକେ, ସକାଲୁ ପୁରା କୋର୍ଟ ନେ ଥିଲି, ଆର୍ ଏଛେନ୍ ମୁଇଁ କେତେ ବାଜଲାନେ ଜାନସ କା? 5 ବାଜଲାନେ। ଆରୁ ଯେନ୍ ନିବେଶ ଦାର କେସ୍ ନି ଚାଲୁଥିଲା କେଁ, ତ ଜେଲ୍ ନେ ଥିଲେ ସେମାନେ, ସେଥିର୍ ଲାଗି ଏଛେନ୍ ବେଲ୍ କରବେ ବୋଇଲେ ଜେଲ୍ ନୁ ଏଛେନ୍ ବାହାରିବେ। ତ ମୁଇଁ ତମକେ ଆଜିର୍ ଇ ଭିଡିଓ ନେ ମୁଇଁ ତମକେ ଦେଖଉଛେଁ, ଜାଣା ହେବା ସେଟା ସବୁ କିଛି ଦେଖାମି। ଆର୍ ସବୁ ଲୋକ୍ ତ ଆସଲେ ନା, ଏଛେନ୍ ଜେଲ୍ ଆଡ଼େ ଯାଉଛୁଁ ଆମେ। ମୋର୍ ସକଲ୍ ଟିକେ ଅଲଗା ଦିଶୁଥିବା, କାଏଁ ଯେ ନା ଖାଇବାର୍ ନାଇଁ କିନି, ଆର୍ ସକାଲ ଧର୍ମୁ ଉଠି କରି ଆସିଛେଁ। ତ ଏଛେନ୍ ଆମେ ଯାଉଛୁଁ, ଜେଲ୍ କେ ଯାଉଛୁଁ, ଜେଲ୍ ଭିତର୍ କେ। ଆର୍ ଟିକେ ଗଲେ ନାଇଁ କେଁ ନିବେଶ ଦା ବାହାରିବେ, ତମକେ ମୁଇଁ ଦେଖାମି ଭଲସେ। ପଛକେ, ପଛକେ, ପଛକେ ପଲେଇ ଆସ, ପଛକେ ପଲେଇ ଆସ। ଇନକେ, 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 ଇନକେ ଆସଲା ପରେ। ଇନକେ ଆସଲା ପରେ। ବାହାର, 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 ବାହାର। ପଛକେ ପଲେଇ ଆସ। ଆଚ୍ଛା, ମୋର୍ ସମିଆର ଚିଫ୍ ହେଡ୍ ଯାଏ କହୁଛନ୍, ନିବେଶ ପାଣିଗ୍ରାହୀ। ଏନ୍ତା ଗୋଟେ କାଣା ଘଟଣା ଘଟିଥିଲା ଯେ ଆପଣକେ ଜେଲ୍ କରିଦେଲେ? ଦେଖୁନ୍, ସେ ଘଟଣା ବାବଦରେ ସମସ୍ତେ ଜାନିଛନ୍। ଇହାଦେ ସେଟା କୋର୍ଟ ବିଚାର କରବେ, କେନ୍ଟା ସତ୍ୟ, କେନ୍ଟା ମିଥ୍ୟା। ଆମର ଆଇନ ଉପରେ ଭରସା ରହିଛେ, ଆଉ କେସ୍ ଉପରେ ଅଧିକା କିଛି କହବାର୍ ଲାଗି ନି ଚାହେମେ। ଆମର ଆଇନ ଉପରେ ପୁରା ମାଧ୍ୟମରେ ଭରସା ଅଛେ, ଆଗକେ ଯାହା ବି ହେବା ଠିକ୍ ହେବା ବୋଲି ଆଶା ଅଛେ। ଆମେ ଯାହା ଶୁଣଲୁ ଆଉ ଆଡଭୋକେଟ୍ ସାର୍ ଯାହା କହିଲେ, ସତ୍ୟମେବ ଜୟତେ। ଆଜି ସତ୍ୟର ଜୟ ହେଲା ବୋଲି ଯେନ୍ଟା ଗୋଟେ ପବ୍ଲିକ ଯାହା କହୁଛନ୍ତି। ନାଇଁ, ସତ୍ୟକେ ଲୋକ୍ ହଇରାଣ କରି ପାରବେ, ହରେଇ ନି ପାରନ୍। ଏଟା ସମାଜକେ ମୋର୍ ଆଡ଼ୁ ବାର୍ତ୍ତା ରହବା। ଆଉ ଇ ବାବଦରେ ମୁଇଁ କହବାର୍ ଲାଗି କିଛି ନି ଚାହେଁ। ଆଗାମୀ ଦିନରେ ଯାହା ହେବା, ସବୁ ଆଇନ ଉପରେ ଆମର ଭରସା ରହିଛି। ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ, ମୋର୍ ସମିଆ ଜିନ୍ଦାବାଦ, ମୋର୍ ସମିଆ ଜିନ୍ଦାବାଦ। ସତ୍ୟମେବ ଜୟତେ। ସତ୍ୟମେବ ଜୟତେ। ସତ୍ୟମେବ ଜୟତେ। ନିବେଶ ପାଣିଗ୍ରାହୀ ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନିବେଶ। ମାଲା ସବୁ ମାଡ଼ି ଚାଲ। ନିବେଶ ପାଣିଗ୍ରାହୀ ଜିନ୍ଦାବାଦ। लड़ेंगे, लड़ेंगे। ଡର ମତ, ଡର ମତ। ନିବେଶ ପାଣିଗ୍ରାହୀ ଜିନ୍ଦାବାଦ। ନିବେଶ ପାଣିଗ୍ରାହୀ ଜିନ୍ଦାବାଦ। ନିବେଶ ପାଣିଗ୍ରାହୀ ଜିନ୍ଦାବାଦ। ସମସ୍ତଙ୍କୁ ମୋର୍ ତରଫରୁ ଫେର୍ ଥରେ ବହୁତ ବହୁତ ଧନ୍ୟବାଦ। ଏତେ ଆପଣଙ୍କର ଭଲ ପାଇବାର ଆସିକରି ଇ ଜାଗାରେ ଠିଆ ଉଠଲେ। ଆଉ ଆଗାମୀ ଦିନରେ ସତ୍ୟ କେବେ ହାରି ନି ଯାଏ, ଇଟା ଆପଣମାନଙ୍କୁ ମୁଇଁ ପ୍ରତିଶ୍ରୁତି ଦଉଛେ। ଆଉ ଆପଣମାନଙ୍କର ଯେନ୍ ଆଶା ରହିଛେ କି ଆମର ଗୋଟେ ଚେଷ୍ଟା ରହବା, ଲଢ଼ମା ବୋଲି, ସିଓର ଲଢ଼ମା। ଧନ୍ୟବାଦ। ମୋର୍ ସୌମ୍ୟା ଜିନ୍ଦାବାଦ! ମୋର୍ ସୌମ୍ୟା ଜିନ୍ଦାବାଦ! ମୋର୍ ସୌମ୍ୟା ଜିନ୍ଦାବାଦ! ନିବେଶ ପାଣିଗ୍ରାହୀ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ସତ୍ୟମେବ ଜୟତେ! ଜୟତେ, ଜୟତେ! ଇନକିଲାବ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ନା, ଯୋଉ ଆଜ୍ଞା। Thank you so much. ହଁ। ଚଲୋ, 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 ଚଲୋ। ଦେଖୁନ୍, ମୋର୍ ସୌମ୍ୟା ଯେ ସାମ୍ବାଦିକତା କରୁଛନ୍, ନ୍ୟୁଜ୍ ଉପସ୍ଥାପନ କରୁଛନ୍, ସତ୍ୟତାକେ ଉପସ୍ଥାପନ କରୁଛନ୍, ତାଙ୍କୁ ଯୋଉ ଆକାରେ ପ୍ରଶାସନିକ ଅଧିକାରୀ ଗୋଟେ ମିଛ କେସ୍ରେ ତାଙ୍କୁ ବୁକ୍ କଲେ ବୋଲି ଯାହା ଅଭିଯୋଗ ଆସୁଥିଲା ଏବଂ ସେ ଆଜି ସସମ୍ମାନ ସହିତ ଟିଟଲାଗଡ଼ ବାହାରିଛନ୍। ସାମ୍ବାଦିକ, ଇଲେକ୍ଟ୍ରୋନିକ ମିଡ଼ିଆ, ପ୍ରେସ୍ ମିଡ଼ିଆ, ଏ ହେଉଛନ୍ ଚତୁର୍ଥ ସ୍ତମ୍ଭ। ସେମାନେ ସଦାବେଳେ ସତ୍ୟତାକୁ ଉପସ୍ଥାପନ କରୁଛନ୍ତି, କରିବେ। ତାଙ୍କୁ ଯୋଉ ପ୍ରେସରାଇଜ କରି କରି ତାଙ୍କର ଯୋଉ ସ୍ୱରକୁ ଦବେଇ ଦେବା ପାଇଁ ଯୋଉ ପ୍ରୟାସ ଚାଲିଛି, ସେ ସ୍ୱର ଉଠୁ। ଏବଂ ମୁଁ ବାରମ୍ବାର ଯେତେବେଳେ ବି ସାମ୍ବାଦିକମାନଙ୍କର ଆବାଜକୁ ଦବେଇ ଦେବା ଲାଗି ପ୍ରୟାସ ଚାଲିଛି, ମୁଁ ବାରମ୍ବାର ସାମ୍ବାଦିକମାନଙ୍କୁ, ଭାଇମାନଙ୍କୁ ଏନକରେଜ ବି କରିଛି ଏବଂ ତାଙ୍କର ସାଙ୍ଗେ ଆମର ଷ୍ଟାଣ୍ଡ ବି କ୍ଲିୟର ଅଛି। ଲୋକଙ୍କର ଅଧିକାର, ଲୋକଙ୍କର ମୌଳିକ ଅଧିକାର ପାଇଁ ସାମ୍ବାଦିକ ଭାଇମାନେ ଦିନ ରାତ ପରିଶ୍ରମ କରି କରି ସତ୍ୟତାକେ ଉପସ୍ଥାପନ କରୁଛନ୍ତି। ସେଠି ଅଧିକାରୀ ବିରୋଧରେ ବି ନ୍ୟୁଜ୍ ଯାଇପାରେ, ନିର୍ବାଚିତ ରାଜନେତାମାନଙ୍କର ବିରୋଧରେ ବି ନ୍ୟୁଜ୍ ଯାଇପାରେ। ତାର ମାନେ ତାଙ୍କର ଆବାଜକୁ କାଣା ଦବେଇ ଦେବେ କେଁ? ତ ଏଇ ଆବାଜ କେବେ ଦବି ନାଇଁ। ଆଜି ପୁଣି ଆପଣମାନଙ୍କର ମାଧ୍ୟମରେ ସବୁ ସାମ୍ବାଦିକ ଭାଇମାନକେ ମୁଇଁ ନିବେଦନ କରୁଛେଁ, ଆପଣମାନେ ଦେଶର ଚତୁର୍ଥ ସ୍ତମ୍ଭ, ସତ୍ୟତାକେ ଆପଣମାନେ ଉପସ୍ଥାପନ କରୁନ୍। ଯୋଉ ଭ୍ରଷ୍ଟ ନେତା ହଉ, ଭ୍ରଷ୍ଟ ଅଧିକାରୀ ହଉ, ସେମାନଙ୍କର ମୁଖା ଆପଣମାନେ ଖୋଲନ୍ତୁ। ଆଜି ଯୋଉ ଭାଇକୁ ସସମ୍ମାନ ସେ ବାହାରିଛନ୍ତି, ଉତ୍ସାହ ଅଛେ। ଅନେକ ଯୁବକମାନେ, ଛାତ୍ର ସମାଜ ତାଙ୍କର ଉପରେ ବିଶ୍ୱାସ କରୁଛନ୍। ନିବେଶ ଭାଇ ଠାରୁ ଆମେ ବି ଆଶା ରଖୁଛୁଁ ଯେ ସେ ମଧ୍ୟ ତାଙ୍କର ଯୋଉ ସତ୍ୟତାକୁ ଉପସ୍ଥାପନ କରୁଥିଲେ ସୁନ୍ଦର ଭାବେ, ଆହୁରି ଲୋକଙ୍କର ହିତ ପାଇଁ, ଲୋକଙ୍କର ଅଧିକାର ପାଇଁ ଲଢ଼ବେ ବୋଲି ଏଇଟା ମଧ୍ୟ ଆମର ବିଶ୍ୱାସ। Thank you all. ଇଟା ହଉଛେ ଆଜିର ଭିଡ଼ିଓ। ଆଜି ନି କେଁ ଇଟା ଭଲ୍ ଲାଗଲା, ଯେନ୍ତା କି ବେଲ୍ ହେଲେ ତ ବେଶୀ କଥା ତ ନାଇଁ କହି, ଯେନ୍ତା କି ବେଶୀ ବାଇଟ୍ ନାଇଁ ଦି, ଆରୁ ଭଲ୍ ବି ହେଲା, ନାଇଁ ବି ଦେବାର୍ କଥା। ତ ଆଜିର୍ ଲାଗି ଏତ୍କି ଏକା ଭିଡ଼ିଓ ନା। ତ ଚାଲ, ଏଛେନ୍ ଏକା ଆଜିର୍ ଭିଡ଼ିଓ ନେ ଏତେ ଏକା ରଖୁଛେଁ।